ຂວ້ຳເອງເດ້ນີ້. ນອນໄປນອນມາບັດ ຕະກີ້ນະຫຼັບແລ້ວ ແມ່ລືມປິດໄຟ ບໍ່ຮູ້ເມື່ອໃຫ້ ໄປໄວໆ. ເອ ອາກາດເຢັນເວີຍ ໄລ ລອຍປີນມາພີ້ ເອີຍ ອີຫຼ້າ ແຂນຄືມັດສະແລງ ເອົາລົງມາເອງ ປະໂລດ. ໃຜໃສ່ຖົງຕີນ ແມ່ໃຫຍ່ລວຍບໍ່? ຮຶບ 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 ເລີຍ ຮຶບ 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 ໄປ. ເອົາ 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 ໃຫ້ເພິ່ນນອນທັງແຈໄດ້ ເອົາ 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 ແມ່ຕູ້ພວກມັນກອດເອົາກາງຄືນ. ເອົາ ເປັນຈັ່ງໃດ? ຮຶບ ຮຶບ ບົງກະດຶບ ຮຶບ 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 ເອົາ ຮຶບ ຮຶບ ມັນເມື່ອຍບໍ່? ຮຶບ ໂອ້ ໂອ້ ເດັກ 3 ເດືອນກໍຈັກມື້ເຮີ້ຍ? ສີ່ມື້. ຮະ? ມື້ວັນທີເທົ່າໃດ? 18 3 ເດືອນກັບ 4 ມື້. ແມ່ຈະອາບນ້ຳແລ້ວ. ຮຶບ ເອົ້າ ຫັນໜີແລ້ວ ຮຶບ ຮຶບ ເອົາ ອາບໄດ້ຍາຍ ນ້ຳ ເອີ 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 ໄປໄວລູກ ໄປໄວ. ເຮີ້ຍ ເຮີ້ຍ ໜາວ ເຮີ້ຍ ໜາວຫຼາຍ ໜາວຫຼາຍ. ອາກາດໜາວພີ່ນ້ອງບ້ານເຮົາ ເລີຍໃສ່ຊົງເສື້ອແຂນຍາວໃຫ້. ເອົາ ຮຶບ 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 ລູກ ຮຶບ ຢັນ ຢັນ ຄານໄປ. ແມ່ນໃສ່ສົ້ງຂາສັ້ນ ເສື້ອແຂນສັ້ນນີ້ຊິອັນນ່າກວ່ານີ້ເດ້ພີ່ນ້ອງ. ມັນເປັນຊຸດຍາວແລ້ວມັນມື່ນ. ໂອ້ ເດັດຂາ ເບິ່ງຂາ. ມຶນເດ້ ໂອ້ຍ ໄປໄວ ໄປໄວລູກ ບືບາບ ບືບາບ ໄວໄວ. ໂອ້ ດູດມືເຈົ້າຂອງທາງໜ້າຈູດໆນະ. ໄປເອີຍ. ເຮັດຫຍັງນີ້ ດູດມືເຈົ້າຂອງພີ່ນ້ອງ. ໂອ້ຍ ໂອ້ຍ ເອົາ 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 ໜ້ອຍ ເກັ່ງ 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 ໄປອີກ ໄວໆ ເລີຍ ແມ່ເປັນກຳລັງໃຈໃຫ້ ໄວໆ ໄວໆ ນອນເລີຍຊິໄດ້ພີ່ນ້ອງ. ເອົາ ປູເອົາຜ້າຫົ່ມໃຫ້ເພິ່ນນອນນີ້ແຈ. ເພິ່ນຮູ້ຈັກແນມເບິ່ງກ້ອງອີກເດ້. ໂອ້ ຮູ້ຈັກແນມເບິ່ງກ້ອງອີກ. ເນາະ ເອີ ເປັນໃດ ໄດ້ນີ້ ນີ້ ວ້າ. ເນາະ ເປັນໃດ ຮຶບ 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 ເອີ ຮຶບ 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 ເອີ ບໍ່ໄຫວລະ. ຮຶບ ພໍຊະ ພໍ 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 ເອີ ພໍກໍພໍມາ. ລອຍ ລອຍຕື່ນນະແມ່ ສອງພໍ່ລູກນີ້ນອນກອດກັນຢູ່. ໂອ້ຍ ຕື່ນນະແມ່ ມັນສວຍເດ້ ລອຍ. ຕື່ນນະແມ່ ລູກເພິ່ນກະ ສອງພໍ່ລູກນີ້ ເບິ່ງ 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 ຕີເບິ່ງ. ໜາວແຮງ ຕຸ້ມຜົມສອງຊັ້ນ ບາດ ທັງລົມ ທັງໜາວ ທັງເຢັນ. ນອນບ້ານຄືນທີສອງແລ້ວ. ມື້ຄືນຍັງລຸກມາໄຫ້ກາງເດິກແໝ່ ແພມເພີດເຕັມ ເພີດເພິ່ນເຕັມ. ກຳລັງປ່ຽນໃຫ້ ເພາະວ່າເຫຍື່ອແຕກອອກ ກໍເລີຍໄດ້ປ່ຽນຊຸດໃໝ່ອີກ. ຕື່ນແມ່ລອຍ. ເພິ່ນໃຫຍ່ໄດ້ເປັນສາວແລ້ວເດ້ ຢາກຄານແລ້ວ. ອີຫຼ້າໜາວຢູ່ບໍ່ລູກ? ອາລິດເອີຍ ຫຼ້າໜາວຢູ່ບໍ່? ຕື່ນນະແມ່ ລຸກນະແມ່. ປຸກພໍ່ນະ ປອກໆ ພໍ່ກໍມິດສະເໝາະຢູ່. ຈົກຕາພໍ່ໂລດ ພໍ່ບໍ່ຕື່ນນະ. ຕິ ໜາວ ອາກາດປ່ຽນ ໝວກນັ້ນບໍ່ແມ່ນຊິຢາກໃສ່ ຢາກເອົາອອກແນວໃດ ມັນເຢັນ. ຫຼິ້ນຜູ້ດຽວບາດນີ້ ອຶກກະທຶກຢູ່ ໜາວແຮງ. ແມ່ກໍນອນກອດຕຸ້ມຜົມ ນອນກອດນຳກັນນີ້ ອຸ່ນເພິ່ນກະ. ເຢັນແຮງພີ່ນ້ອງເອີຍ ໄດ້ໄປຫາບົງຜັກກ່ອນ ຢູ່ກັນເດີສອງພໍ່ລູກນະ. ປວດບໍ່? ຮະ? ອີນາງບໍ່ໄດ້ປວດບໍ່? ຮະ? ປວດ ປວດຂີ້. ໂອ້ຍ ແມ່ນບໍ່? ຍັງອອກມາຫຼິ້ນນາຢູ່? ອອກຢູ່ ອອກຢູ່. ມື້ມັນເຊົາລົມຈັ່ງອອກ ມັນລົມໜາວແຮງລູກເອີຍ. ມັນລົມໜາວ. ລົມໜາວ. ອອກຫາເຖົ້າໝີບໍ່? ໄປຢູ່. ມື້ໜ້າຈະອອກ ຫາເຖົ້າໝີບໍ່? ມື້ໜ້າຈະອອກບໍ່? ອອກມື້ໜ້າເນາະ ເນາະ. ອອກມື້ໜ້າບໍ່? ອອກບໍ່? ມື້ໜ້າຈະອອກບໍ່? ຮະ? ໃຫ້ມັນເຊົາລົມໜາວກ່ອນລູກ. ເຊົາລົມຈັ່ງອອກເນາະ. ຍິ້ມ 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 ຄັນຈັ່ງອອກ ຍິ້ມ. ເອົາອີກເລີຍລູກເຄີຍ. ທັງກະຕື່ນ ແກ້ມແດງຫວດໆ ແຫຼະ ລົມແຮງ. ລຸກບໍ່? ສອງມື້ຂະໜາດພັດຢູ່ແຕ່ໃນເຮືອນ. ລຸກບໍ່? ເອົາລຸກໂລດ ຮາກຊິອອກແລ້ວ. ແກ້ມນັ້ນແດງກວ່າໃຄບໍ່ລູກ? ແກ້ມຄືແດງແທ້ລະ. ເອື້ອມເລີຍ ເນາະ. ອອກຢູ່ນະ ອອກຢູ່. ອາບນ້ຳແລ້ວແລ້ວ. ຄິດຮອດຕາໝີຢູ່. ຫຶ? ຄິດຮອດຄຸນຕາໝີຢູ່. ຈັບລູກຕັ້ງໄວ້. ຫຶ? ແມ່ນເບິ່ງ ຢາກເວົ້ານຳເລີຍ. ໄລ ວາຍ. ເອົ້າ ພໍ່ເຂົາຈະອຽງ. ຮຶບ ຄຳຜູ້ແງນກໍແງນເລີຍ. ກວະ ຢາກເວົ້ານຳບໍ່? ກວະ ກວະ ກິນນົມຍັງບໍ່ອີ່ມຊ້ຳ. ເອົາອອກ ທົບມືນີ້ ບໍ່ລົມປານໃດແຫຼະ ສະຫງັດແຫຼະ. ຄິດຮອດຕາໝີບໍ່? ບໍ່ລູກ ອອກໜ້າຢູ່ບໍ່? ສະເອາະເລີຍ. ຄິດຮອດພໍ່ເຖົ້າໝີບໍ່? ແກ້ມນີ້ຄືວ່າແດງຫວດໆ ບາດນີ້ ລົມຊິແຕກບໍ່ຈັກ. ລົມໜາວແດງ ລົມແຮງເນາະ ໜ້າແຫ້ງ. ຂີ້ຝຸ່ນຂີ້ຫຍັງ. ຕື່ນແລ້ວບໍ່? ຕື່ນແລ້ວບໍ່? ນອນສອງເທື່ອແລ້ວ. ໃຫ້ອີຫຼ້າຢູ່ຂຶ້ນເຮືອນເຈົ້າຂອງກ່ອນຈັ່ງອອກ ຍິນບໍ່? ຈັ່ງທ່ຽວອອກເດີ. ນ້ຳລາຍປູດໆ ບາດນີ້. ວຍນ້ອຍຊິເບິດແລ້ວ. ໄດ ໂອ້ ແມ່ໃຫຍ່ລວຍອອກນາໜີປາແລ້ວ. ເຂົາເມື່ອຍເອົາ ເຂົາໄປແລ້ວ ອອກແລ້ວ. ແລງບໍ່ແລ້ວ ແມ່ເຖົ້າຊິມາ. ແມ່ໃຫຍ່ລວຍອອກນາແລ້ວ ອີ່ຫຼອຍ ອອກນາແລ້ວ. ໄປ ເຫັນວ່ານົມນະ ຢາກບໍ່? ໝ່ຳໆ ບໍ່ ກິນບໍ່? ຄືຫຼິ້ນນ້ຳລາຍບໍ່? ອາລິດເອີຍ ເວົ້ານຳແມ່ໜ່ອຍຕິ. ໂອ້ຍ ນອນຕື່ນລະບໍ່? ມືນ້ອຍນີ້ຄືເຢັນແທ້. ຄືເຢັນແທ້ເນາະ ມືນີ້. ວ້າຍ ວ້າຍ ຕື່ນແລ້ວອາລົມດີແທ້ ແມ່ນບໍ່? ຕາແປ້ວເລີຍບໍ່? ຕາແປ້ວເລີຍ. ວ້າຍ ອະຕິງຕິງຕະ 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 ຕິງໃນໃນ ຕິງໃນໃນ ຕິງໃນໃນ. ກິນແລ້ວນອນ ຍິນບໍ່? ຍັງນ້ອຍນີ້ ກິນແລ້ວກໍນອນບໍ່? ໃຫຍ່ແລ້ວກິນແລ້ວນອນ ແລ້ວເຂົາວ່າຂີ້ຄ້ານເດ້ລູກເອີຍ. ເຫັນບໍ່? ເຫັນບໍ່? ໜ້າຜາກນ້ອຍໆນີ້ນະ. ມາ ມາ ອີຕະ ອີຕະ. ລອຍ ມື້ແລງຢ່າໄຫ້ເດີ. ສຽງໃຜ? ນອນ ຢ່າໄຫ້. ອັນນີ້ບໍ່ຫຼັບບໍ່ນອນ ຈົນຄືກໍບໍ່ໄດ້ຫຼັບບໍ່ໄດ້ນອນ. ນັ້ນ ສຽງໃຜ? ເບິດມື້ ໃຜມາ? ເກືອບ 3 ທຸ່ມ. ນັ້ນ ໃຜມາ? ຮະ? ຢ່າງໍແງ. ນັ້ນ ເດີ. ນັ້ນ ຢ່າງໍແງ. ຍິນບໍ່? ນັ້ນ ສົງໄສນ້ຳໜັກອັນ 6 ໂລ 7 ໂລແລ້ວພີ່ນ້ອງ. ສຽງເຖົ້າໝີເດ້ລູກ. ໃຫຍ່ຢູ່ເດ້ ແປັບດຽວ. ນັ້ນ ໂອ້ ຍິ້ມ ລາວໄດ້ຍິນສຽງກໍຍິ້ມ. ນ້ຳໜັກຫຼາຍໂລແລ້ວ. ແມ່ເວົ້ານຳແຕ່ດົນນະ ບໍ່ຍິ້ມ. 3 ເດືອນກວ່າ. ນັ້ນ ເຖົ້າໝີມາ. ໂອ້ ປູນປາດ ປູນ 4 ເດືອນ ຄົບຮອບ 4 ເດືອນ. ນັ້ນ ສຽງໃຜ? ອຸ້ຍ ເກີດວັນທີ 14. ອີຫຼອຍ 14 ທັນວາເນາະ. ນັ້ນ ກ່ອນປີໃໝ່ເນາະ. ໂອ້ ອີຫຼ້າເປັນລູກຜູ້ເຖົ້າໝີບໍ່? ໜ້າຈະມັກ. ຮະ? ໄດ້ຍິນສຽງກໍດີໃຈບໍ່? ຢາກລຸກເດ້ ຄັນເຮົານອນກໍຢາກລຸກ. ນັ້ນ ອັນນີ້ກໍຢາກລຸກ ພະຍາຍາມຍົກຄໍຍົກຂາຢູ່. ນັ້ນ ມີສຽງພາສາໝີບໍ່? ມີສຽງພາສາໝີມາບໍ່? ໄດ້ ສຽງພາສາໝີນັ້ນ ເຫັນບໍ່? ພໍ່ແມ່ເຈົ້າໄປໃສ? ມີເຍອະ. ໄດ້ ອອກໄປ ສຽງພາສາໝີ ເກືອໝູພີ່ນ້ອງ ໄປສີດຢາໝູ ສີດວັກຊີນ. ລອຍ ລອຍ ສຽງພາສາໝີ ບໍ່ ສຽງພາສາໝີ. ເຈົ້າຈື່ສຽງຂ້ອຍໄດ້ບໍ່? ບໍ່? ດີໃຈ. ສຽງພາສາໝີ. ມື້ນີ້ເບິດມື້ຫາກໍນອນເທື່ອດຽວພີ່ນ້ອງ. ປົກກະຕິນະມື້ໜຶ່ງກໍຊິນອນຢູ່ຢ່າງຕ່ຳກໍສອງສາມເທື່ອ. ສຽງພໍ່ເຖົ້າໝີ. ຕອນສາຍໆ ກັບຊ່ວງຄ່ຳໆ ຈັ່ງຊີ້ ຫຼືຊ່ວງບ່າຍ. ມື້ນີ້ນະຫາກໍຕື່ນ. ໂອ້ ນອນເທື່ອດຽວ. ໂອ້ ມື້ວານນີ້ບໍ່ໄດ້ນອນເລີຍ ຢ້ານ 2 ທຸ່ມກວ່າ ເຮົາຄ່ອຍເມືອມື້ຄືນ. ບໍ່ນອນເລີຍເຈົ້າວ່າ ແມ່ນບໍ່? ຢ່າໄຫ້ເດີ ພໍ່ເຖົ້າໝີຊິມາຕີເດີ. ຍິນຢູ່ ຫຼ້າຢ່າໄຫ້ເດີ. ອອກບໍ່ນາ? ອອກຫາເຖົ້າໝີໄປຢູ່. ໄປບໍ່? ໄປບໍ່? ມາ ນະ ໄດ້ຍິນສຽງພີ່ນ້ອງ. ຈື່ສຽງ ບໍ່ໄດ້ຍິນສຽງກໍມີແຮງບໍ່? ຮະ? ບໍ່ ແກ້ມແດງຫວດໆແລ້ວ ປານແກ້ມລີງແລ້ວນັ້ນ. ໂອ້ ມັນແປກຫູແປກຕາ ສະຖານທີ່ນອນເນາະ. ແປກຢູ່ບໍ່? ໃຜ? ມັນແນ່. ໂອ້ຍ ເກີດມາຢູ່ບ້ານຫຼັງນັ້ນແລ້ວ. ອາລົມດີ. ບັດໃຫຍ່ມາ ມັນຊິມາຢູ່ບ້ານຫຼັງນີ້ເນາະ. ວ່າ ຄິດວ່າພໍ່ເຖົ້າມີມາຫຼິ້ນນຳເພິ່ນ. ເດີ ສຽງພໍ່ເຖົ້າມີວ່າ. ນີ້ແຫຼະເຮືອນເຈົ້າຂອງນະ. ນີ້ຄືນນີ້ກໍເປັນຄືນທີສອງ ຢ່າບອກນະ ບໍ່ຫຼັບບໍ່ນອນອີກນີ້. ຍັງດີແຕ່ມື້ນີ້ນອນໄປແລ້ວລອບໜຶ່ງເນາະ. ນອນເຖິງຢູ່. ບໍ່ ເຖົ້າມີວ່າບໍ່ຫຼັບບໍ່ນອນບໍ່? ປາດ ເພິ່ນດີໃຈຈັກມືຈັກຕີນພຸ້ນ. ແມ່ນບໍ່? ແມ່ນບໍ່? ຈົນເອົາຜ້າຫົ່ມກວມໄວ້ບໍ່? ຮະ? ບໍ່? ຍາຍລວຍນອນໃສມື້ຄືນ? ໄດ້ຍິນສຽງ. ຄືບໍ່ໄດ້ຫຼັບໄດ້ນອນ ອັນນັ່ງເຝົ້າກັນຢູ່ເບິດຄືນມື້ຄືນ. ເຖົ້າມີມາ. ດີນະ ເດີ ຫຼານຫຼັບ. ຢ່າໃຫ້ດື້ເດີ ເຖົ້າມີຊິຕີເດີ. ດີໃຈບໍ່? ໂອ້ ໂອ້ ເຮີ້ຍ ອາບນ້ຳແລ້ວ ມື້ນີ້ອາບຈັກເທື່ອແລ້ວນີ້? ໂອ້ ມື້ນີ້ໜາວ ກໍຊະບໍ່ໄດ້ເວົ້າ ເບິດມື້ກໍບໍ່ເວົ້າ ພີ່ນ້ອງເອີຍ. ເປີດສຽງໃຫ້ຟັງ ຈື່ສຽງ ຕອນທ່ຽງລອບໜຶ່ງ ຕອນແລງລອບໜຶ່ງ ເນາະ. ຈື່ໄດ້ເທົ່າໃດ? ມື້ນີ້ພໍ່ເຖົ້າມີບໍ່ມາບໍ່ເນາະ? ບໍ່ມາເວົ້ານຳອີ່ຫຼ້າບໍ່? ອີ່ຫຼ້າເຫງົາເດ້ບໍ່? ຍາຍລວຍຕົ້ມ ເຫງົາບໍ່? ອຸ້ຍ ຜູ້ເວົ້ານຳ. ເອົາຖົງເທົ້າຄືຄົນ ລະສີ ເຫງົາບໍ່? ບໍ່ຮູ້ ຫຼືວ່າຂອງມັນ ຫຼືມັນ ອີນາງເຫງົາບໍ່? ຄືສີຂາວ ສີຊົມພູ ນັ້ນ ພັງ ບໍ່ ຢາກໄປຫາ ບອກພໍ່ເຖົ້າມີແມ່ນີ້ ອີນາງເຫງົາ ຊິມາຫຼິ້ນນຳແດ່ຊິ. ຖົງມືກໍຍັງຄົນ ລະສີ ບອກພໍ່ເຖົ້າມີເດີ ບອກພໍ່ເຖົ້າມີເດີ. ສີຂາວກັບສີ ຜືນເອີຍ ຈັກຈະເຮັດອະໄລ. ຍິ້ມ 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 ຍິ້ມ. ອອກນາເນາະ ອອກໄປນຳຂ້ອຍເນາະ ອຸ້ຍ ອອກບໍ່? ໂທ້ ມື້ນີ້ເຂົາບໍ່ໄດ້ພາອອກ ສະດິກສະດິກແຮງ ບໍ່? ເຈົ້າພໍ່ເຖົ້າມີບໍ່? ຫຶ? ຈັກມື້ອອກນາ ຍອດບໍ່? ຍອດພໍ່ເຖົ້າມີບໍ່? ຢາກໄປ ເພິ່ນວ່າສຽງພໍ່ເຖົ້າມີ ເພິ່ນ ໂອ້ຍ ນ້ອຍໆນີ້ກໍຈະຮູ້ຈັກ ຈື່ເບິດແລ້ວ ໄດ້ສຽງພໍ່ສຽງແມ່ບໍ່? ຈື່ເບິດ. ສຽງພໍ່ເຖົ້າແມ່ເຖົ້າຮູ້ເບິດ ຈື່ເບິດ ບ່ອນໃດເຄີຍຢູ່ ບ່ອນໃດບໍ່ເຄີຍຢູ່ ເນາະ. ເລາະບໍ່ບາດນີ້ໄປ? ໄປ ໄປເລາະ ໄປ ນອນອີ່ມເລີຍ ນອນອີ່ມເບິດມື້ເລີຍ ໄປເລາະເນາະ ໄປຢູ່ ເລາະປະ. ເລີ່ມອາລົມດີແລ້ວພີ່ນ້ອງ ເລີ່ມ ເລີ່ມຊິນ ມື້ທີສາມຊິນລະ. ມື້ນີ້ມື້ທີສາມແລ້ວເນາະເຮີ້ຍ. ມື້ແລກມື້ສອງບໍ່ດີ. ເອີຍ ມື້ທີສາມ ຢູ່ກັນແຕ່ໃນເຮືອນ ອອກບໍ່ໄດ້ ລົມແຮງ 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 ສົ່ງຕິ່ງກັນສົ່ງຕີ ອາບນ້ຳແລ້ວລຽບຮ້ອຍເນາະອີ່ລອຍ ປ້າລົງມາຫຼິ້ນນຳ ແລ້ວປ້າອາບໃຫ້ແຕ່ທ່ຽງ. ເລາະຫຼິ້ນບໍ່? ໂອ້ຍ ເລາະຫຼິ້ນເນາະ. ໂດຍ ເລາະຫຼິ້ນປະ ຫຼິ້ນນຳພໍ່ແລ້ວ ໃຫ້ຊິໄປຊື້ແພັບມາຊັກເຄື່ອງເດີ. ຢາກເວົ້າແລ້ວບໍ່? ຢາກໄປແລ້ວ ລະບໍ່ຢາກຢູ່ບ່ອນເກົ່າບໍ່? ຮະ? ອອກບໍ່? ອອກນາ ຂີ່ລົດຊິງໄປບໍ່? ຂີ່ລົດເລາະໄປບໍ່? ຮະ? ອອກຢູ່ລູກນາ ໄປຫາພໍ່ເຖົ້າມີ ອອກຢູ່ ອອກບໍ່? ຂີ່ລົດຊິງອອກຢູ່. ຜູ້ສາວເປັນສາວແລ້ວໃດ໋ ໄດ໋. ອີນາງຢາກອອກຢູ່ບໍ່? ເປັນສາວແລ້ວໃດ໋ ບໍ່ລູກ? ອຸ້ຍ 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 ໄປ ອອກຢູ່ບໍ່ນານັ້ນ? ອອກຢູ່ບໍ່? ອອກບໍ່? ຄັນອອກລະຍິ້ມ. ເບິ່ງ ເບິ່ງແດ່ມືໜ້ອຍນີ້. ອອກລະຍິ້ມອະ ຍິ້ມໃຫ້ປ້າລຸງມາ. ເວີຍ ອອກນາປະ ອອກນາປະ ປະ ແມ່ເຖົ້າລວຍກໍອອກນາປາແລ້ວ ອອກນາປາອີ່ຫຼ້າແລ້ວ ບໍ່ຢາກຢູ່ບ່ອນເກົ່າ ຢາກໄປເລາະ ໄປລູກ ລູກ. ນີ້ແຫຼະ ເລາະກັນຢູ່ນຳເຮືອນນີ້ແຫຼະ. ຫຼິ້ນບໍ່ເຫິງປານໃດແລ້ວກໍຫຼັບດອກ ນອນສອງເທື່ອມື້ນີ້. ຕື່ນ 8 ໂມງ 9 ໂມງກວ່າ ເພາະວ່ານອນອີກພີ່ນ້ອງ ກິນນົມແລ້ວນອນ. ຕື່ນມາອີກ 11 ໂມງເຄິ່ງ ກິນນົມ 12 ໂມງ ເພາະວ່ານອນອີກ ນີ້ຫາກໍຕື່ນຢູ່ 2 ໂມງເຄິ່ງຕື່ນ. ເລີ່ມເຂົ້າສູ່ພາວະປົກກະຕິ. ແມ່ນ ກິນແລ້ວນອນ. ເພິ່ນຕື່ນບ່ອນໃໝ່ພີ່ນ້ອງ ເຫັນຮຸ່ງຄັກແລ້ວກໍເລີຍຕື່ນເດ້. ແນມນີ້ຢາກເຊົາແນມແລ້ວບັດເນາະ ອີນາງບໍ່ເຄີຍມາຢູ່ເນາະ. ເລີ່ມຊິນແລ້ວ. ໄຄແຕ່ບໍ່ລົມ. ໄຄແດ່ ໃສ່ແວ່ນຂີ້ຝຸ່ນບໍ່ເຂົ້າປານໃດ. ໃສ່ປະຕູໃໝ່ກໍບໍ່ໄດ້ດັງ ກໍເລີ່ມງຽບກິບ. ເພິ່ນໄດ້ນອນເຫິງ ບັດນີ້ເພິ່ນມັກຄວາມງຽບຄວາມເຢັນເນາະ. ອີຫຼ້າມັກອາກາດເຢັນເນາະ. ຫຼ້ານອນມ່ວນເນາະລູກເນາະ. ຫຼ້ານອນມ່ວນແມ່ນບໍ່? ໂອ້ ແມ່ນບໍ່? ຫ້ວຍ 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 ຊິໄປຫາຫົດຜັກລະໃດ. ຢູ່ນຳອ້ອຍເດີ ອ້ອຍເດີ ອ້ອຍເອົາເດີ ແມ່ໜຶ້ງເຂົ້າເດີ ຍິນບໍ່? ຮະ? ນົມຜົງນະລູກ. ວ້າຍ ຈັກໜ້ອຍກໍໄດ້ກິນນົມຜົງແລ້ວພີ່ນ້ອງ ເພາະວ່າໃກ້ຊິຮອດຍາມລົງນາແລ້ວເດ້. ຄັນເຮົາຊິໃຫ້ເອົາອອກບາດດຽວ ຢ້ານເພິ່ນບໍ່ກິນ ເຮົາຊິແບບວ່າຄ່ອຍໃຫ້ເພິ່ນກິນເທື່ອລະໜ້ອຍພີ່ນ້ອງ. ຈັກໜ້ອຍລົງນາພັດຍາກເນາະ. ນ້ຳນົມແມ່ກະ 6 ເດືອນກໍເລີ່ມຢາກເບິດແລ້ວບາດນີ້. ນ້ຳນົມກໍບໍ່ຫຼາຍພີ່ນ້ອງ ສ່ວນຫຼາຍກໍບຳລຸງແຕ່ແບບຍາມລູກກິນມັນຈັ່ງແບບມີຫັ້ນເດ້ ຈັ່ງຫ້າວເນາະ. ໂອ້ຍ ຊິຮອດ 4 ເດືອນແລ້ວຈັກໜ້ອຍນີ້ກະເນາະ. ຈັກມື້ແລ້ວເວີຍ 3 ເດືອນຈັກມື້ແລ້ວບໍ່? ໂອ້ຍ ອະ ດຶງດຶງດັງ ດຶງດຶງດັງ. ຈັກໂລແລ້ວ ດຽວໄປສັກວັກຊີນເດືອນນີ້ຈັ່ງຊິໄປຊັ່ງເບິ່ງ. ຄິດງໍ້ແລ້ວ ແຕ້ມຕິດຕຽມໃຈໄວ້ໂລດເນາະ. ຄົນແຂງແຮງບໍ່ໄຂ້ເນາະອີຫຼ້ອຍ. ຄົນແຂງແຮງຫຍັງກໍໄຂ້. ອາລົມດີມື້ນີ້ພີ່ນ້ອງ. ດຶງກະ ດຶງ ດຶງ ດຶງ. ໂອ້ຍ ເຮັດຈະເວາະຢູ່ ໂອ້ຍ ຜິວດຳໆ. ດຶງ ດຶງ. ຊິດຳກໍບໍ່ດຳ ຊິຂາວກໍບໍ່ຂາວນະ. ຫວາ ໄດ້ ເຮີ້ຍ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີພີ່ນ້ອງ. ເພິ່ນກໍເລີ່ມຊິນຢູ່ກັບບ່ອນຢູ່ແລ້ວເນາະ. ມື້ນີ້ມື້ທີສາມແລ້ວພີ່ນ້ອງເນາະ. ອີແມ່ລາວກໍອອກນາປາມື້ນີ້ ລາວເມື່ອຍຢູ່ ຢູ່ແຕ່ເຮືອນ ບໍ່ໄດ້ໄປໃສ ນອກກໍບໍ່ໄດ້ອອກເລາະ ຝຸ່ນເນາະລູກ. ຕຶດ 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 ອະ ຕຶດ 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 ຕຶດ. ຝາກເປັນກຳລັງໃຈ ຝາກເບິ່ງຄລິບໃຫ້ອາລິດໜ້ອຍແດ່ເດີ ນະລູກ. ໄດ້ເງິນມາຊື້ນົມບໍ່? ພໍໄດ້ເງິນຊື້ນົມໄວ້ໃຫ້ອີໝານ້ອຍນະລູກເນາະ. ຈັກໜ້ອຍກໍກິນນົມຜົງແລ້ວຫັ້ນເດ. ຈັກໜ້ອຍກໍເປັນໝາເປັນສາວແລ້ວ ນ້ອຍລອຍ ລອຍ ຊິເປັນສາວແລ້ວ ນ້ອຍລອຍ. ສະຫວັດດີຄ່ະ. ເອົາກິນ ເອົາກິນນຳໆ ເອົາມຳໆໆ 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 ເອົາມຳໆໆ. ຫຍັງ ເປັນຕາຊັງຄັກ ເບິ່ງຊິໃຫ້ເບິ່ງ ໂຕກົມໆ ມີແຕ່ນອນຕະແຄງ ບໍ່ນອນຫງາຍເດ້ ເວລານອນຫຼັບ ເພິ່ນບໍ່ນອນຫງາຍ. ຫົວກໍເລີຍເປັນຫົວແບບນີ້. ຫົວມັນກໍເລີ່ມຊິບໍ່ງອນປານໃດແລ້ວ. ບໍ່ຄ່ອຍຢາກງອນແລ້ວ. ຢາກເຈີຍແລ້ວຫົວກໍໄດ້. ບໍ່ຢາກງອນເລີຍ. ຍາວເຈີຍໄປແນວນີ້ແລ້ວຫົວນັ້ນ. ແຂນມັນນອນຕະແຄງ. ນີ້ກໍຫົວທຸຍຢູ່. ທຸຍຢູ່ບໍ່? ມັດຜົມຈຸກກໍພໍດີງາມນະ. ຄືສວດອອກແຖວຂ້າງນີ້. ນີ້ ຫົວໜ້ອຍນີ້. ໂອ້ຍ ເອົາມາຈັບມືກັນ ເອົາມາຈັບມືກັນ ຊະແຄນ ຊະແຄນ ຈັບມືກັນ. ຈັບມື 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 ຈັບມື. ສູງເພິ່ນກະ ເບິ່ງເອົາເພິ່ນນອນເບິ່ງດູ ສົ້ງສາວໄກ່ຊື້ໃຫ້ ສົ້ງນ້າສາວເພິ່ນຊື້ໃຫ້. ອ້າວ ພໍ່ກໍໄດ້ ເອົາ ເອົາ ຮຶບ ນີ້.